ܡܠܦܢܬܐ ܠܘܪܐ، ܒܐܡܪܢܘܟܘܢ ܡܠܘܐܐ ܕܡܢܝܘܬܐ ܣܕܪܐ ܕܫܝܥܝܐ. ܡܛܝܚ ܗܘܐ ܚܡܫܐ ܫܒܥܐ ܦܚܡܐ ܡܚܪܝܐ، موضوع ܕܬܪܝ ܐܝܬܠܢ ܡܚܘܝܢܘܬܐ ܕܕܡܝܘܬܐ ܕܬܪܝ ܡܬܠܬ̈ܐ. ܫܩܠ ܗܘܐ ܠܢܝ ܐܡܪܢܝ ܦܚܡܘܬܐ ܕܦܚܡܐ، ܟܠ ܢܘܩܙܬܐ ܓܘ ܫܘܦܢ̈ܐ، مثلا ܫܩܠ ܗܘܐ ܠܢܝ ܨܘܪܬܐ ܥܠ شبكة انترنت ܓܘ ܛܘܦܣܐ ܚܕ، ܐܡܪܢ ܕܐܟܝ ܡܓܒܪܚ ܠܗ، ܒܥܝܐ ܗܘܐ ܠܗ ܦܚܡܐ ܡܚܪܝܐ ܕܦܚܡܘܬܐ ܝܗܘܐ 3 ܥܠ 2. ܦܐ ܟܠ ܢܘܩܙܬܐ ܓܘ ܫܘܦܢ̈ܐ ܡܬܦܣܢܚ ܠܗ ܒܙܘܓܐ ܙܕܝܪܐ ܣܡܟܬ ܘܨܕܐ. ܣܡܟܬ ܘܨܕܐ ܬܪܘܝ ܣܪ̈ܢܐ ܡܚܝܬܘܢ ܠܗ ܒܘܬ ܦܚܡܐ ܡܚܪܝܐ ܕܦܚܡܘܬܐ. ܦܐ ܐܝܬܠܢܝ ܐܘܐ ܛܘܦܣܐ ܕܬܪܝ، ܗܘܠܗ ܝܗܒܠܢܝ ܡܪܐ ܪܫܘܡ ܨܘܪܬܐ ܕܡܬܠܬܐ ܒܝܬ ܓܡܠ ܕܠܬ. ܐܝܬܠܝ ܐܘܐ ܡܬܠܬܐ ܗܘ ܪܣܝܡܐ ܠܗ ܠܘܟܘܢ ܒܝܬ ܓܡܠ ܕܠܬ. ܓܘ ܟܬܒܐ ܣܘܪܬ ܐܟܐ ܒܝܬ، ܐܘ ܡܬܠܬܐ ܙܥܘܪܐ ܝܠܗ، ܒܝܬ ܗܪ ܗܘ ܡܘܬܒܠܗ ܓܡܠ. ܐܝܐ ܕܥܠܠ ܢܘܩܙܬܐ ܒܝܬ ܝܠܗ، ܐܝܐ ܓܡܠ ܝܠܗ، ܐܝܐ ܕܠܬ ܝܠܗ. ܕܐܬܬ ܡܦܠܛܬ ܫܘܦܐ ܕܟܠ ܢܘܩܙܬܐ. ܐܢ ܐܬܚ ܡܦܠܛܚ ܫܘܦܐ ܕܓܡܠ، ܓܡܠ ܣܪܢܐ ܣܡܟܬܝܐ ܟܡܐ ܝܠܗ؟ ܨܝܦܪ ܝܠܗ، ܨܕܝܐ ܟܡܐ ܝܠܗ؟ ܚܕ ܝܠܗ. ܐܝܕܢ ܓܡܠ ܫܘܦܐ ܕܝܗ ܓܘ ܫܒܥܝ ܫܘܦܢ̈ܐ ܨܝܦܪ ܚܕ ܝܠܗ. ܗܪ ܗܕܟ ܒܝܬ، ܡܨܬ ܡܬܬ ܠܗ ܡܣܛܪܘܟ، ܣܪܢܐ ܣܡܟܬܝܐ ܟܡܐ ܝܠܗ؟ ܬܪܝ، ܘܥܠ ܨܕܝܐ ܟܡܐ ܝܠܗ؟ ܬܠܬܐ ܝܠܗ. ܗܪ ܗܕܟ ܢܘܩܙܬܐ ܕܠܬ ܟܡܐ ܝܠܗ ܫܘܦܐ ܕܝܗ؟ ܣܪܢܐ ܣܡܟܬܝܐ ܬܠܬܐ ܝܠܗ، ܘܢܘܩܙܬܐ ܢܦܠܐ ܝܠܗ ܥܠ ܣܪܢܐ ܣܡܟܬܝܐ، ܐܝܕܢ ܨܕܝܐ 100 ܓܘ 100 ܡܘܕܝ ܝܠܗ؟ ܨܝܦܪ ܝܠܗ. ܕܐܬܚ ܐܢܐ ܢܘܩܙܬ̈ܐ ܕܝܢܝ ܒܥܝܚ ܡܓܪܘܣܚ ܠܗܝ، ܗܘ ܝܗܒܠܢܝ ܦܘܚܡܐ ܡܚܪܝܐ ܦܚܡܘܬܐ ܕܝܗ ܟܡܐ ܝܠܗ؟ ܬܪܝ ܝܠܗ. ܐܝܕܢ ܬܪܘܝ ܣܪܢܐ، ܣܪܢܐ ܣܡܟܬܝܐ ܕܒܝܬ ܘܣܪܢܐ ܨܕܝܐ ܕܒܝܬ، ܬܪܘܝ ܡܚܚ ܠܗܝ ܒܟܡܐ؟ ܒܬܪܝ. ܝܥܢܝ ܐܘܐ ܡܬܠܬܐ ܦܐܫ ܒܘܫ ܓܘܪܐ ܒܟܡܐ ܓܗ̈ܐ؟ ܒܬܪܝ ܓܗ̈ܐ. ܦܐ ܕܐܬܚ ܒܝܬ ܦܝܫܐ ܠܢܝ ܒܝܬ ܦܬܚܐ. ܕܐܬܚ ܣܪܢܐ ܣܡܟܬܝܐ ܡܚܚ ܠܗ ܒܬܪܝ، ܘܐܦ ܨܕܝܐ ܡܚܚ ܠܗ ܒܬܪܝ. ܦܐ ܦܝܫܐ ܬܪܝ ܒܝܬ، ܣܪܢܐ ܣܡܟܬܝܐ ܕܒܝܬ ܝܠܗ ܬܪܝ، ܘܬܪܝ ܒܝܬ ܟܡܐ ܝܠܗ ܣܪܢܐ ܨܕܝܐ ܕܒܝܬ؟ ܬܠܬܐ. ܦܐ ܢܘܩܙܬܐ ܦܠܝܛܬܐ ܒܝܬ ܦܬܚܐ ܟܡܐ ܬܘܝܐ؟ ܬܪܝ ܒܬܪܝ ܐܪܒܥܐ، ܘܬܪܝ ܒܬܠܬܐ ܐܫܬܐ. ܗܪ ܗܕܟ ܨܘܪܬܐ ܕܓܡܠ، ܦܝܫܐ ܓܡܠ ܦܬܚܐ، ܪܡܙܚ ܠܗ. ܕܐܬܚ ܣܪܢܐ ܣܡܟܬܝܐ ܘܨܕܝܐ ܡܚܚ ܠܗ ܒܬܪܝ، لأن ܐܡܪܢܝ ܦܘܚܡܐ ܗܘ ܝܗܒܠܗ، ܦܚܡܐ ܡܚܪܝܐ ܗܘ ܝܗܒܠܗ ܟܡܐ؟ ܬܪܝ ܒܥܝܐ ܝܠܗ، ܝܥܢܝ ܡܓܒܪܚ ܠܗ ܨܘܪܬܐ ܬܪܝ ܓܗ̈ܐ. ܦܐ ܕܐܬܚ ܬܪܝ ܒܝܬ ܣܪܢܐ ܣܡܟܬܝܐ ܕܓܡܠ ܨܝܦܪ. ܗܪ ܗܕܟ ܬܪܝ ܒܝܬ ܣܪܢܐ ܨܕܝܐ ܕܓܡܠ ܚܕ ܝܠܗ. ܦܠܛܐ ܠܝ ܢܘܩܙܬܐ ܓܡܠ ܦܬܚܐ، ܬܪܝ ܒܝܬ ܨܝܦܪ ܨܝܦܪ، ܬܪܝ ܒܝܬ ܚܕ ܬܪܝ. ܕܠܬ ܗܪ ܗܕܟ ܕܐܬܚ ܡܦܠܛܚ ܨܘܪܬܐ ܕܝܗ ܝܠܗ ܕܠܬ ܦܬܚܐ، ܡܚܚ ܠܗ ܬܪܝ ܒܝܬ ܣܪܢܐ ܣܡܟܬܝܐ ܕܕܠܬ ܬܠܬܐ، ܘܬܪܝ ܒܝܬ ܣܪܢܐ ܨܕܝܐ ܕܕܠܬ ܝܠܗ ܨܝܦܪ. ܦܠܛܐ ܠܝ ܕܠܬ ܦܬܚܐ، ܬܪܝ ܒܝܬ ܬܠܬܐ ܐܫܬܐ، ܬܪܝ ܒܝܬ ܨܝܦܪ ܨܝܦܪ. ܕܐܬܚ ܡܛܦܣܢܚ ܠܗ ܐܢܐ ܢܘܩܙ̈ܐ ܕܦܠܛ ܠܗ ܗܢ ܨܘܪ̈ܝܬܐ ܕܒܝܬ ܓܡܠ ܕܠܬ ܓܘ ܫܒܥܝ ܫܘܦܢ̈ܐ. ܒܚܕ ܪܢܓܐ ܐܚܪܢܐ، ܒܝܬ ܦܬܚܐ ܝܠܗ ܐܪܒܥܐ ܐܫܬܐ، ܗܘܠܗ ܐܪܒܥܐ ܘܬܣܩܚ ܣܪܢܐ ܥܡܘܕܝܐ ܝܠܗ ܐܫܬܐ، ܝܥܢܝ ܡܢ ܐܫܬܐ ܘܡܢ ܐܪܒܥܐ ܡܝܬܚ ܚܛܐ ܕܦܩܬܐ ܕܝܗ ܗܢ ܝܠܗ ܒܝܬ ܦܬܚܐ ܐܪܒܥܐ ܐܫܬܐ. ܡܨܚ ܡܫܝܦܚ ܠܗ ܐܢܐ ܚܛ̈ܐ، ܐܝ ܛܠܐ ܠܘܟܘܢ ܕܠܐ ܝܕܥܝܬܘܢ ܡܐܝܟܐ ܐܬܐ ܠܗ. ܒܝܬ ܦܬܚܐ ܡܛܘܦܣܢܐ ܠܢ ܓܘ ܫܒܥܝ ܫܘܦܢ̈ܐ. ܕܐܬܚ ܓܡܠ ܦܬܚܐ، ܓܡܠ ܦܬܚܐ ܟܡܐ ܝܠܗ؟ ܨܝܦܪ ܬܪܝ. ܨܝܦܪ ܣܪܢܐ ܣܡܟܬܝܐ ܝܠܗ، ܬܪܝ ܣܪܢܐ ܨܕܝܐ ܝܠܗ. ܐܡܝܪܚ ܐܢ ܗܘܝܐ ܣܪܢܐ ܣܡܟܬܝܐ ܨܝܦܪ، ܝܥܢܝ ܢܘܩܙܬܐ ܐܝܟܐ ܢܦܠܐ؟ ܥܠ ܨܕܝܐ ܒܓܢܗ. ܟܣ ܕܐܢܝ ܢܦܠܐ؟ ܟܣ ܬܪܝ. ܐܝܕܢ ܓܡܠ ܦܬܚܐ ܐܟܐ ܝܠܗ ܨܝܦܪ ܬܪܝ، ܐܝܐ ܝܠܗ ܓܡܠ ܦܬܚܐ ܨܝܦܪ ܬܪܝ. ܗܪ ܗܕܟ ܕܠܬ ܦܬܚܐ، ܕܠܬ ܦܬܚܐ ܟܡܐ ܝܠܗ ܨܘܪܬܐ ܕܝܗ ܐܢ ܚܙܚ؟ ܐܫܬܐ ܨܝܦܪ. ܐܟܐ ܣܪܢܐ ܨܕܝܐ ܝܠܗ ܨܝܦܪ، ܦܐ ܢܘܩܙܬܐ ܕܕܠܬ ܦܬܚܐ ܢܦܠܐ ܠܢܝ ܥܠ ܣܪܢܐ ܣܡܟܬܝܐ، ܟܣ ܕܐܢܝ ܢܘܩܙܬܐ؟ ܟܣ ܐܫܬܐ. ܗܘܠܗ ܐܫܬܐ، ܦܐ ܐܝܐ ܝܠܗ ܕܠܬ ܦܬܚܐ ܐܫܬܐ ܨܝܦܪ. ܐܢ ܡܡܛܚ ܠܗܢ ܐܢܐ ܢܘܩܙ̈ܐ، ܐܚܬܘܢ ܒܡܣܛܪܐ طبعا ܦܠܛ ܕܘܙ، ܡܡܛܚ ܠܗܝ ܒܝܬ ܦܬܚܐ ܒܕܠܬ ܦܬܚܐ، ܘܒܝܬ ܦܬܚܐ ܒܓܡܠ ܦܬܚܐ، ܘܕܠܬ ܦܬܚܐ ܓܡܠ ܦܬܚܐ، ܦܠܛ ܠܢܝ ܡܘܕܝ؟ ܦܠܛ ܠܢܝ ܡܬܠܬܐ. ܦܐ ܐܘܐ ܡܬܠܬܐ ܝܠܗ ܓܪܘܣܬܐ ܕܠܐ ܡܬܠܬܐ ܒܝܬ ܓܡܠ ܕܠܬ. ܓܪܘܣܬܐ، ܟܡܐ ܓܗ̈ܐ ܩܡ ܓܪܘܣܚ ܠܗ؟ ܦܚܡܘܬܐ ܕܬܪܝ، ܦܚܡܘܬܐ ܕܬܪܝ. ܩܡ ܪܣܡܚ ܠܗ ܓܪܘܣܬܐ ܕܝܗ. ܡܘܕܝ ܐܚܪܢܐ ܝܠܗ ܛܠܒܐ ܡܢܢܝ؟ ܛܠܒܐ ܝܠܗ ܫܪܪ ܐܢܐ ܬܪܝ ܡܬܠܬ̈ܐ. ܐܘ ܡܬܠܬܐ ܒܝܬ ܓܡܠ ܕܠܬ ܕܡܝܐ ܝܠܗ ܡܢ ܡܬܠܬܐ ܒܝܬ ܦܬܚܐ ܓܡܠ ܦܬܚܐ ܕܠܬ ܦܬܚܐ. ܬܕ ܡܚܙܚ ܐܢܐ ܬܪܝ ܡܬܠܬ̈ܐ ܕܡܝܐ ܝܠܗ، لازم ܡܚܙܚ ܐܠܥܕܝܐ ܠܚܝܡܐ ܝܠܗ. ܝܥܢܝ ܡܘܕܝ ܐܠܥܕܝܐ ܠܚܝܡܐ؟ ܡܐܟ ܫܩܠܢ ܕܪܣܬܐ ܐܚܪܢܐ، ܝܥܢܝ ܒܝܬ ܦܬܚܐ ܓܡܠ ܦܬܚܐ ܥܠ ܐܚܘܬܘܬܝܐ ܕܝܗ ܡܢ ܡܬܠܬܐ ܙܥܘܪܐ ܝܠܗ ܒܝܬ ܓܡܠ، ܦܠܓܚ ܠܗ. ܫܘܐ لازم ܦܠܛ ܠܝ ܡܢ ܒܝܬ ܦܬܚܐ ܕܠܬ ܦܬܚܐ ܥܠ ܐܚܘܬܘܬܝܐ ܕܝܗ ܒܝܬ ܕܠܬ، ܘܫܘܐ ܦܠܛ ܠܝ ܡܢ ܕܠܬ ܦܬܚܐ ܓܡܠ ܦܬܚܐ ܦܠܓ ܕܠܬ ܓܡܠ. ܐܢ ܐܢܐ ܟܠܝܗܝ ܦܠܛ ܠܗ ܫܘܝܐ، ܗܝ ܥܕܢܐ ܐܢܐ ܬܪܝ ܡܬܠܬ̈ܐ ܡܘܕܝ ܝܠܗ؟ ܠܚܝܡܐ ܝܠܗ، ܦܐ ܕܡܝܐ ܝܠܗ. ܒܣ ܐܚܢܝ ܠܝܬܠܢ ܠܐ ܝܘܪܟܐ ܕܒܝܬ ܓܡܠ، ܠܐ ܝܘܪܟܐ ܕܒܝܬ ܕܠܬ، ܠܐ ܝܘܪܟܐ ܕܕܠܬ ܓܡܠ، ܠܐ ܝܘܪܟܐ ܕܐܢܐ ܐܠܥܕ ܕܐܘܐ ܡܬܠܬܐ ܣܡܘܩܐ. ܦܐ ܡܘ ܒܥܒܕܢ؟ ܡܦܠܛܢ ܝܘܪܟܐ ܕܟܠ ܐܠܥܐ ܓܘ ܕܐܢܐ ܡܬܠܬܐ. ܓܘ ܡܬܠܬܐ ܙܥܘܪܐ ܡܦܠܛܢ ܝܘܪܟܐ ܕܬܠܬܢܐ ܐܠܥܕܝܐ، ܓܘ ܡܬܠܬܐ ܓܘܪܐ ܡܦܠܛܢ ܝܘܪܟܐ ܕܟܠ ܐܠܥܐ ܓܘ ܕܝܗ. ܒܣ ܐܚܢܝ ܕܐܟܝ ܡܦܠܛܚ ܠܗ؟ ܒܣ ܐܝܬܠܢܝ ܫܘܦܢܐ ܕܐܢܐ ܢܘܩܙ̈ܐ. ܦܐ ܐܝܬܠܢܝ قانون ܦܠܛܬ ܪܚܩܘܬܐ ܐܘ بعد بين ܬܪܝ ܢܘܩܙ̈ܐ ܓܘ ܫܘܝܐ ܕܫܘܦܢ̈ܐ. ܐܢ ܗܘܐ ܠܝ مثلا ܕܝܬ ܐܬܚ ܡܬܠܬܐ ܒܝܬ ܓܡܠ ܕܠܬ، ܕܐܡܪܚ ܓܘ ܡܬܠܬܐ ܒܝܬ ܓܡܠ ܕܠܬ ܐܘ ܙܥܘܪܐ. ܒܥܝܢ ܡܦܠܛܢ بعد بين ܒܝܬ ܘܓܡܠ. ܦܠܛܢ بعد ܐܘ ܪܚܩܘܬܐ بين ܒܝܬ، ܟܡܐ ܝܠܗ ܫܘܦܐ ܕܝܗ؟ ܬܪܝ ܬܠܬܐ، ܘܓܡܠ ܟܡܐ ܝܠܗ ܫܘܦܐ ܕܝܗ؟ ܣܝܦܪ ܚܕ. ܕܐܟܝ ܡܦܠܛܢ ܠܗ ܝܘܪܟܐ ܕܝܗ ܐܘ ܪܚܩܘܬܐ ܕܝܗ؟ طبعا ܐܢ ܦܘܠܛ ܠܝ ܪܚܩܘܬܐ بين ܒܝܬ ܘܓܡܠ، ܝܥܢܝ ܝܠܗ ܝܘܪܟܐ ܕܐܘܐ ܐܠܥܐ ܒܝܬ ܓܡܠ ܓܘ ܡܬܠܬܐ ܙܥܘܪܐ. ܚܫܒܚ ܐܝܐ ܒܝܬ ܝܠܗ ܣܡܟܬ ܚܕ ܨܕܐ ܚܕ، ܬܪܝ ܣܡܟܬ ܚܕ ܝܠܗ، ܬܠܬܐ ܨܕܐ ܚܕ. ܓܡܠ ܡܘ ܦܝܫܐ؟ ܦܝܫܐ ܣܡܟܬ ܬܪܝ ܨܕܐ ܬܪܝ. لأن ܟܠ ܢܘܩܙܬܐ ܓܘ ܫܘܝܐ ܕܫܘܦܢ̈ܐ ܡܛܦܣܢܚ ܠܗ ܣܪܢܐ ܣܡܟܬܝܐ ܘܣܪܢܐ ܨܕܝܐ. ܬܐ ܡܦܠܚܚ ܐܘܐ قانون ܕܪܚܩܘܬܐ بين ܬܪܝ ܢܘܩܙ̈ܐ ܓܘ ܫܘܝܐ ܕܫܘܦܢ̈ܐ. ܒܥܝܚ بعد بين ܕܐܢܝ ܒܕܐܢܝ ܡܦܠܛܐ بين ܒܝܬ ܓܡܠ. ܦܐ ܟܬܒܚ ܒܝܬ ܓܡܠ ܫܘܐ، ܡܬܚ ܥܩܪܐ. ܐܝܬܠܢ ܣܡܟܬ ܬܪܝ، ܐܝܢܝ ܝܠܗ ܢܘܩܙܬܐ ܕܬܪܝ؟ ܓܡܠ. ܣܡܟܬ ܬܪܝ ܣܝܦܪ. ܒܨܪ ܣܡܟܬ ܚܕ ܬܪܝ ܝܠܗ. ܝܬܪ، طبعا مربعة. ܝܬܪ ܨܕܐ ܬܪܝ ܝܠܗ ܚܕ، ܒܨܪ ܨܕܐ ܚܕ ܝܠܗ ܬܠܬܐ، ܟܠܗ ܡܪܒܥܬܐ. ܫܘܐ. ܣܝܦܪ ܒܨܪ ܬܪܝ، ܓܠܘܙܐ ܬܪܝ، ܟܠܗ ܡܪܒܥܬܐ. ܝܬܪ. ܚܕ ܒܨܪ ܬܠܬܐ ܝܠܗ ܓܠܘܙܐ ܬܪܝ، ܟܠܗ ܡܪܒܥܬܐ. ܫܘܐ. ܓܠܘܙܐ ܬܪܝ ܐܣܐ ܬܪܝ، ܝܥܢܝ ܓܠܘܙܐ ܬܪܝ ܒܝܬ ܓܠܘܙܐ ܬܪܝ. ܘܟܠܢ ܝܕܥܚ ܓܠܘܙܐ ܒܝܬ ܓܠܘܙܐ ܣܝܘܡܐ ܝܠܗ، ܘܬܪܝ ܒܝܬ ܬܪܝ ܐܪܒܥܐ ܝܠܗ. ܘܐܝܓܗ ܕܗܘܐ ܐܣܐ ܙܘܓܢܝܐ ܓܠܘܙܐ على طول ܡܘ ܦܐܫ؟ ܣܝܘܡܐ. إذن ܣܝܘܡܐ ܐܪܒܥܐ، ܝܬܪ ܐܦ ܐܟܐ ܓܠܘܙܐ ܬܪܝ ܐܣܐ ܬܪܝ ܐܪܒܥܐ، ܥܩܪܐ ܕܬܡܢܝܐ. ܐܢ ܐܬܚ ܫܪܚ ܠܗ ܥܩܪܐ ܕܬܡܢܝܐ، ܫܪܚ ܠܗ ܫܪܝܬܐ ܥܡܘܕܝܬܐ ܥܠ ܡܢܝܢܐ ܩܕܡܝܐ، ܬܡܢܝܐ ܦܠܚ ܬܪܝ ܐܪܒܥܐ، ܐܪܒܥܐ ܒܩܒܠܐ ܥܠ ܡܢܝܢܐ ܩܕܡܝܐ ܬܪܝ ܦܠܛܐ ܬܪܝ، ܬܪܝ ܥܠ ܬܪܝ ܦܠܛܐ ܚܕ. ܟܠ ܬܪܝ ܕܡܝܝ̈ܐ ܟܐ ܦܝܫܝ ܚܕ ܡܢܝܢܐ، ܐܘ ܕܝܠܗ ܚܘܕܐ ܕܝܗ ܦܐܫ ܚܘܬ ܥܩܪܐ، ܦܐ ܫܪܝܬܐ ܕܥܩܪܐ ܕܬܡܢܝܐ ܟܡܐ ܝܠܗ؟ ܝܠܗ ܬܪܝ ܥܩܪܐ ܕܬܪܝ. واضح؟ ܦܘܠܛ ܠܢ ܝܘܪܟܐ ܕܒܝܬ ܓܡܠ. ܝܥܢܝ ܦܘܠܛ ܠܢ ܝܘܪܟܐ ܕܒܝܬ ܓܡܠ. ܗܪ ܗܕܟ ܕܐܬܚ ܡܦܠܛܚ ܝܘܪܟܐ ܒܝܢ ܓܡܠ ܘܕܠܬ. ܗܪ نفس ܕܐܘܪܚܐ. طبعا ܓܡܠ ܟܡܐ ܝܠܗ ܫܘܦܐ ܕܝܗ؟ ܕܐܬܚ ܓܡܠ، ܣܢܝܩܚ ܓܡܠ ܘܕܠܬ. ܐܟܐ بعد ܦܠܛܚ ܒܝܢ ܓܡܠ ܟܡܐ ܝܠܗ؟ ܣܝܦܪ ܚܕ ܝܠܗ، ܘܕܠܬ ܝܠܗ ܬܠܬܐ ܣܝܦܪ. ܐܝܐ ܓܡܠ ܒܚܫܒܚ ܠܗ ܣܡܟܬ ܚܕ ܨܕܐ ܚܕ، ܕܠܬ ܣܡܟܬ ܬܪܝ ܨܕܐ ܬܪܝ. ܕܐܬܚ ܡܦܠܛܚ بعد ܒܝܢ ܓܡܠ ܘܕܠܬ، إذن ܟܬܒܚ ܓܡܠ ܕܠܬ بعد ܒܝܢܬܝܗܝ. ܫܩܠܚ ܥܩܪܐ ܡܪܒܥܐ، ܣܡܟܬ ܬܪܝ ܬܠܬܐ، ܒܨܪ ܣܡܟܬ ܚܕ ܣܝܦܪ، ܟܠܗ ܡܪܒܥܬܐ، ܝܬܪ ܨܕܐ ܬܪܝ ܣܝܦܪ، ܒܨܪ ܨܕܐ ܚܕ ܚܕ، ܟܠܗ ܡܪܒܥܬܐ، ܫܘܐ، ܬܠܬܐ ܒܨܪ ܣܝܦܪ ܬܠܬܐ، ܬܠܬܐ ܐܣܐ ܬܪܝ ܦܠܛܐ ܠܘܟ ܬܫܥܐ، ܝܬܪ ܣܝܦܪ ܒܨܪ ܚܕ، ܓܠܘܙܐ ܚܕ، ܓܠܘܙܐ ܚܕ ܐܣܐ ܬܪܝ ܦܠܛ ܣܝܘܡܐ ܚܕ، ܘܦܠܛܐ ܥܩܪܐ ܕ10. ܐܢ ܫܪܚ ܠܗ ܥܩܪܐ ܕ10، ܩܒܠܐ ܥܠ ܡܢܝܢܐ ܩܕܡܝܐ ܬܪܝ، ܦܠܛܐ ܚܡܫܐ ܥܠ ܚܡܫܐ، ܚܕ. ܐܝܬ ܬܪܝ ܡܢܝܢ̈ܐ ܕܡܝܝ̈ܐ؟ ܠܐ، فܐܝܐ ܝܠܗ ܨܘܪܬܐ ܒܘܫ ܦܫܝܛܬܐ. فإذن ܝܘܪܟܐ ܕܓܡܠ ܕܠܬ ܟܡܐ ܦܠܛ ܠܗ؟ ܥܩܪܐ ܕ10. ܗܪ ܗܕܟ ܦܝܫܐ ܝܠܗ ܝܘܪܟܐ ܕܕܠܬ ܒܝܬ. بعد بين ܕܠܬ ܝܠܗ ܬܠܬܐ ܣܝܦܪ، ܘܒܝܬ ܝܠܗ ܬܪܝ ܬܠܬܐ. ܕܠܬ ܚܫܒܚ ܠܗ ܣܡܟܬ ܚܕ ܨܕܐ ܚܕ، ܣܡܟܬ ܬܪܝ ܨܕܐ ܬܪܝ ܒܝܬ. ܘܗܪ ܡܦܠܚܚ ܐܘܐ ܩܢܘܢܐ ܕبعد ܐܘ ܪܚܩܘܬܐ، ܒܥܝܚ بين ܕܠܬ ܘܒܝܬ. ܫܘܐ ܥܩܪܐ، ܣܡܟܬ ܬܪܝ، لأن ܒܝܬ ܝܠܗ ܢܘܩܙܬܐ ܬܪܝ ܫܩܝܠܚ ܠܗ، ܒܪܝܐ بالعكس ܗܡܢ ܕܘܣ ܝܠܗ. ܬܪܝ ܒܨܪ ܬܠܬܐ، ܟܠܗ ܡܪܒܥܬܐ، ܝܬܐ. ܨܕܐ ܬܪܝ ܝܠܗ ܬܠܬܐ، ܢܘܩܙܬܐ ܕܒܝܬ ܝܠܗ ܬܪܝ ܨܕܝܐ ܕܝܗ، ܒܨܪ ܨܕܐ ܚܕ ܡܢ ܢܘܩܙܬܐ ܕܕܠܬ ܝܠܗ ܣܝܦܪ، ܟܠܗ ܐܘܣ ܬܪܝ. ܬܪܝ ܒܨܪ ܬܠܬܐ ܓܠܘܙܐ ܚܕ، ܓܠܘܙܐ ܚܕ ܐܘܣ ܬܪܝ، ܦܠܛ ܚܕ ܣܝܘܡܐ، ܝܬܪ ܬܠܬܐ ܒܨܪ ܣܝܦܪ ܬܠܬܐ، ܬܠܬܐ ܐܘܣ ܬܪܝ، ܬܫܥܐ، ܗܪ ܦܠܛܐ ܠܝ ܥܩܪܐ ܕ10. إذن ܦܘܠܛ ܠܢ ܝܘܪܟܐ ܕܐܘܐ ܡܬܠܬܐ ܙܥܘܪܐ، ܒܝܬ ܓܡܠ، ܝܘܪܟܐ ܕܝܗ ܟܡܐ ܝܠܗ؟ ܐܡܝܪܢܝ ܬܪܝ، ܥܩܪܐ ܕܬܪܝ. ܗܪ ܗܕܟ ܓܡܠ، ܦܚܠܬܐ، ܓܡܠ ܕܠܬ، ܝܘܪܟܐ ܕܝܗ ܥܩܪܐ ܕ10. ܗܪ ܗܕܟ ܕܠܬ ܒܝܬ، ܝܘܪܟܐ ܕܝܗ ܟܡܐ ܝܗܘܐ؟ ܥܩܪܐ ܕ10. ܒنفس ܕܐܘܪܚܐ، نفس ܕܐܘܪܚܐ، ܕܐܬܝܬܘܢ ܦܠܛܝܬܘܢ بعد بين ܒܝܬ ܦܬܚܐ ܓܡܠ ܦܬܚܐ، ܓܡܠ ܦܬܚܐ ܕܠܬ ܦܬܚܐ، ܘܕܠܬ ܦܬܚܐ ܒܝܬ ܦܬܚܐ ܡܢ ܡܬܠܬܐ ܓܘܪܐ. ܕܐܟܝ ܦܘܠܛ ܠܢ ܐܘ ܡܬܠܬܐ ܙܥܘܪܐ ܐܦ ܗܘ ܗܕܟ. فܠܝܬ ܕܥܝ ܡܪܝܚܚ ܠܗ، لأن تسجيل ܝܠܗ، فرأسا ܗܘܠܗ ܫܪܚ ܠܗ ܓܘ ܟܬܒܐ، نفس ܕܐܘܪܚܐ ܡܦܠܛܬ ܒܝܬ ܦܬܚܐ ܓܡܠ ܦܬܚܐ ܝܘܪܟܐ ܕܝܗ ܟܡܐ ܝܠܗ؟ ܦܠܛ ܠܘܟ ܒܐܘܐ ܩܢܘܢ ܗܪ ܐܪܒܥܐ ܥܩܪܐ ܕܬܪܝ، ܘܐܝܬ ܠܘܟ ܝܘܪܟܐ بين ܓܡܠ ܦܬܚܐ ܕܠܬ ܦܬܚܐ، ܫܘܐ ܝܠܗ ܟܡܐ ܝܠܗ ܦܠܛ ܠܢ؟ ܬܪܝ ܥܩܪܐ ܕ10. ܗܪ بنفس ܕܐܘܪܚܐ ܕܫܪܐ ܠܢ ܐܢܐ، ܒܣ ܐܘܐ ܡܬܠܬܐ ܬܪܝܢܐ ܝܠܗ، ܐܘ ܕܝܚ ܒܓܘܪܐ ܝܠܗ، ܘܐܝܬ ܠܢ ܕܠܬ ܦܬܚܐ، بعد بين ܕܠܬ ܦܬܚܐ ܒܝܬ ܦܬܚܐ ܟܡܐ ܝܠܗ ܦܠܝܛܐ؟ ܬܪܝ ܥܩܪܐ ܕ10. ܐܝܐ ܓܘ ܡܬܠܬܐ، ܐܝܢܝ ܡܬܠܬܐ؟ ܐܘ ܬܪܝܢܐ ܐܘ ܡܓܘܪܐ. ܡܬܠܬܐ، ܒܝܬ ܦܬܚܐ ܓܡܠ ܦܬܚܐ ܕܠܬ ܦܬܚܐ، ܒܗܘܝܐ ܝܘܪܟܐ ܕܒܝܬ ܦܬܚܐ ܓܡܠ ܦܬܚܐ ܟܡܐ ܐܡܝܪܢ؟ ܒܝܬ ܦܬܚܐ ܓܡܠ ܦܬܚܐ، ܐܪܒܥܐ ܥܩܪܐ ܕܬܪܝ. ܓܡܠ ܦܬܚܐ ܕܠܬ ܦܬܚܐ ܟܡܐ ܝܗܘܐ؟ ܝܘܪܟܐ ܕܝܗ ܬܪܝ ܥܩܪܐ ܕ10. ܘܕܠܬ ܦܬܚܐ ܒܝܬ ܦܬܚܐ ܬܪܝ ܥܩܪܐ ܕ10. زين، ܐܚܢܝ ܡܘܚܙܐ ܠܢ ܐܢܐ ܡܬܠܬܐ ܕܡܝܐ؟ ܠܐ، ܒܣ ܡܦܘܠܛ ܠܢ ܝܘܪܟܐ ܕܟܠ ܐܠܥܐ ܡܢ ܕܐܘ ܡܬܠܬܐ ܙܥܘܪܐ ܘܝܘܪܟܐ ܕܟܠ ܐܠܥܐ ܡܢ ܕܐܘ ܡܬܠܬܐ ܓܘܪܐ. ܐܡܝܪܢ ܐܝܡܢ ܗܘܝ ܡܬܠܬܐ ܕܡܝܐ، ܐܢ ܠܚܡܝ ܬܠܬܐ ܐܠܥܐ ܡܢ ܕܐܘܐ ܙܥܘܪܐ ܥܡ ܬܠܬܐ ܐܠܥܐ ܡܢ ܕܐܘܐ ܓܘܪܐ. ܝܥܢܝ ܡܘܕܝ ܝܠܗ ܠܚܡܝ؟ ܝܥܢܝ ܐܢ ܒܝܬ ܦܬܚܐ ܓܡܠ ܦܬܚܐ، ܒܝܬ ܦܬܚܐ ܓܡܠ ܦܬܚܐ، ܦܠܚ ܠܗ ܥܠ ܐܚܘܬܘܬܐ ܕܝܗ ܡܢ ܡܬܠܬܐ ܙܥܘܪܐ، ܐܝܢܝ ܝܠܗ؟ ܒܝܬ ܓܡܠ. لازم ܦܠܛ ܠܝ ܫܘܐ ܡܢ ܓܡܠ ܦܬܚܐ ܥܠ ܕܠܬ ܦܬܚܐ، ܦܚܠܬܐ، ܓܡܠ ܦܬܚܐ ܕܠܬ ܦܬܚܐ، ܦܠܚ ܠܗ ܥܠ ܕܐܢܝ ܐܚܘܬܘܬܐ ܕܝܗ ܡܢ ܡܬܠܬܐ ܙܥܘܪܐ، ܓܡܠ ܕܠܬ. لازم ܦܠܛ ܠܝ ܫܘܐ ܡܢ ܕܠܬ ܦܬܚܐ ܒܝܬ ܦܬܚܐ ܥܠ ܐܚܘܬܘܬܐ ܕܝܗ ܡܢ ܡܬܠܬܐ ܙܥܘܪܐ، ܕܠܬ ܒܝܬ. ܐܢ ܐܢܐ ܦܠܛ ܠܗܢ ܫܘܝܐ، ܥܕܢܐ ܡܘܕܝ ܐܡܪܚ؟ ܐܢܐ ܬܪܝ ܡܬܠܬܐ ܕܡܝܐ ܝܠܗ. ܒܝܬ ܦܬܚܐ ܓܡܠ ܦܬܚܐ ܟܡܐ ܦܠܛ ܗܘܐ ܠܗ؟ ܐܪܒܥܐ ܥܩܪܐ ܕܬܪܝ. ܥܠ ܒܝܬ ܓܡܠ ܟܡܐ ܝܗܘܐ ܝܘܪܟܐ ܕܝܗ؟ ܬܪܝ ܥܩܪܐ ܕܬܪܝ. ܥܠ ܥܩܪܐ ܕܬܪܝ ܚܕ، ܥܠ ܥܩܪܐ ܕܬܪܝ ܚܕ، ܥܠ ܬܪܝ ܚܕ، ܥܠ ܬܪܝ ܬܪܝ، ܦܠܛܐ ܠܝ ܬܪܝ. إذن ܒܝܬ ܦܬܚܐ، ܦܚܠܬܐ، ܒܝܬ ܦܬܚܐ ܓܡܠ ܦܬܚܐ ܥܠ ܒܝܬ ܓܡܠ ܟܡܐ ܦܠܛ ܠܗܝ؟ ܬܪܝ. ܕܝ ܬܐ ܡܦܠܛܚ ܐܘ ܬܝܘܪܐ ܐܚܪܢܐ. ܓܡܠ ܦܬܚܐ ܕܠܬ ܦܬܚܐ، ܦܠܢ ܝܘܪܟܐ ܕܝܗ ܥܠ ܝܘܪܟܐ ܕܓܡܠ ܕܠܬ. ܓܡܠ ܦܬܚܐ ܕܠܬ ܦܬܚܐ ܟܡܐ ܦܠܛ ܗܘܐ ܝܘܪܟܐ ܕܝܗ؟ ܬܪܝ ܥܩܪܐ ܕ10. ܓܡܠ ܕܠܬ ܟܡܐ ܦܠܛ ܠܗ ܝܘܪܟܐ ܕܝܗ؟ ܥܩܪܐ ܕ10. ܥܩܪܐ ܕ10 ܦܠܚ ܥܩܪܐ ܕ10، ܦܠܛܐ ܠܝ ܬܡܐ ܒܣ ܬܪܝ. ܗܪ ܗܕܟ ܬܐ ܦܠܚ ܝܘܪܟܐ ܕܕܠܬ ܦܬܚܐ ܒܝܬ ܦܬܚܐ ܥܠ ܕܠܬ ܒܝܬ. ܕܠܬ ܦܬܚܐ ܒܝܬ ܦܬܚܐ ܟܡܐ ܝܗܘܐ ܝܘܪܟܐ ܕܝܗ؟ ܬܪܝ ܥܩܪܐ ܕ10. ܕܠܬ ܒܝܬ ܟܡܐ ܝܗܘܐ ܝܘܪܟܐ ܕܝܗ؟ ܥܩܪܐ ܕ10. 10 ܦܠܚ 10، ܥܩܪܐ ܚܕ، ܘܦܐܫ ܠܝ ܬܡܐ ܬܪܝ. ܕܐܟܝ ܦܠܛ ܠܗܝ ܟܠܗ ܐܢܐ ܬܝܘܪ̈ܐ؟ ܫܘܝܐ ܝܠܗ. إذن ܒܗܘܝ، ܟܬܒܬ، ܒܗܘܝ ܡܬܠܬܐ، ܒܝܬ ܓܡܠ ܕܠܬ ܕܡܝܐ ܡܢ ܡܬܠܬܐ، ܒܝܬ ܦܬܚܐ ܓܡܠ ܦܬܚܐ ܕܠܬ ܦܬܚܐ، ܠܦܘܬ ܡܚܘܝܢܝܬܐ ܐܠܥܐ، ܐܠܥܐ، ܐܠܥܐ. ܡܘ ܐܡܪܐ؟ ܐܢ ܠܚܡ ܠܗ ܬܠܬܐ ܐܠܥ̈ܐ ܡܢ ܡܬܠܬܐ ܥܡ ܬܠܬܐ ܐܠܥ̈ܐ ܡܢ ܡܬܠܬܐ ܐܚܪܢܐ، ܟܕ ܐܢܐ ܬܪܝ ܡܬܠܬ̈ܐ ܡܘ ܗܘܝ؟ ܕܡܝܐ. ܚܕ ܚܕܐ ܓܗܐ ܓܘ أسئلة وزاري ܠܐ ܡܬܐ ܠܘܟܘܢ ܐܝܐ ܟܠܗ، ܡܬܐ ܠܘܟܘܢ ܬܪܝ ܢܘܩܙ̈ܐ، مثلا ܒܝܬ ܘܓܡܠ، طالب ܡܢܘܟܘܢ ܟܡܐ ܝܠܗ بعد ܒܝܢܝܗܝ ܐܘ ܪܚܩܘܬܐ ܒܝܢܝܗܝ، ܦܡܦܠܚܬ ܐܘܐ قانون مهم ܝܠܗ، ܣܡܟܬ ܬܪܝ ܒܨܐ ܣܡܟܬ ܚܕ، ܝܬܐ ܨܕܐ ܬܪܝ ܒܨܐ ܨܕܐ ܚܕ، مربع طبعا، ܟܠܗ ܚܘܬ ܥܩܪܐ مربع. ܦܠܛܬ بعد ܒܝܢ ܬܪܝ ܢܘܩܙ̈ܐ، ܠܐ ܐܠܐ ܟܠܗ ܫܘܐܠܐ ܝܗܒܠ ܠܗ. ܚܕ ܚܕܐ ܓܗܐ ܒܣ ܝܗܒܠ ܠܘܟ ܬܪܝ ܢܘܩܙܬ̈ܐ ܓܘ 70 ܫܘܦܢ̈ܐ، ܢܘܩܙܬܐ ܩܕܡܝܬܐ ܒܚܫܒܬ ܠܗ ܣܡܟܬ ܚܕ ܨܕܐ ܚܕ، ܢܘܩܙܬܐ ܬܪܝ ܒܚܫܒܬ ܠܗ ܣܡܟܬ ܬܪܝ ܨܕܐ ܬܪܝ، ܘܬܐܬܐ ܡܦܠܚܬ ܐܘܐ قانون ܕܪܚܩܘܬܐ. ܦܐ ܐܟܐ ܡܘܚܙܐ ܠܢ قانون ܕܪܚܩܘܬܐ ܩܕ ܡܒܝܢܚ ܗܘܐ ܐܢܐ ܬܪܝ ܡܬܠܬ̈ܐ ܡܘܕܝ ܝܠܗ؟ ܕܡܝܐ. ܬܐܬܚ ܠموضوع، ܦܚܠܬܐ، ܕܬܠܬܐ. ܬܠܬܐ ܣܢܝ ܝܠܗ ܡܫܟܚܬܐ ܕܦܚܡܘܬܐ ܕܦܚܡܐ. ܐܝܬܠܢ ܛܘܦܣܐ ܬܪܝ ܡܬܠܬ̈ܐ، ܡܝܡ ܒܝܬ ܓܡܠ، ܘܡܬܠܬܐ ܐܚܪܢܐ ܘܡܝܡ ܗܐ ܘܕܠܬ. ܐܘ ܗܘ ܐܡܪܐ ܠܝ 100 ܓܘ 100 ܐܢܐ ܬܪܝ ܡܬܠܬ̈ܐ ܕܡܝܐ ܝܠܗܝ. ܐܫܟܚ ܬܪܝ ܫܘܦܢ̈ܐ ܕܗܐ، ܘܗܪ ܗܕܟ ܐܫܟܚ ܦܚܡܘܬܐ ܕܦܚܡܐ. ܐܢ ܪܣܡܚ ܠܗ رسم، ܣܢܝܩܚ ܐܠܗ. طبعا ܐܘܐ 70 ܫܘܦܢ̈ܐ، ܒܣ ܪܘܒܥܐ ܩܕܡܝܐ ܒܘܫ ܝܘܚ ܣܢܝܩܐ، ܦܐ ܥܒܝܕܚ ܠܗ ܓܘܪܐ. ܐܝܐ ܢܘܩܙܬܐ ܕܒܝܬ ܝܠܗ 3-0. ܐܝܐ ܢܘܩܙܬܐ ܕܗܐ ܠܐ ܝܗܒܠܗ ܫܘܦܢܐ ܕܝܗ، ܘطبعا ܓܘ ܟܬܒܐ ܣܘܪܬ ܓܠܛܐ ܝܠܗ ܟܬܝܒܠܗ ܓܡܠ. ܘܐܟܐ ܐܝܬܠܢ ܢܘܩܙܬܐ ܐܚܪܬܐ، ܗܘ ܕܠܬ ܟܬܝܒܐ، ܐܝ ܠܐ ܝܠܗ ܕܠܬ، ܓܡܠ ܝܠܗ، ܝܠܗ 0-2. ܘܗܪ ܗܕܟ ܐܝܬܠܢ ܐܟܐ ܢܘܩܙܬܐ ܐܚܪܬܐ ܕܠܬ ܝܠܗ 0-4. ܒܐܝܐ ܫܘܦܢ̈ܐ ܕܐܝܐ ܢܘܩܙܬܐ. زين. ܢܘܩܙܬܐ ܕܗܐ، ܬܐ ܡܛܦܣܢܚ ܠܗ ܓܘ 70 ܫܘܦܢ̈ܐ، ܐܝܐ ܝܠܗ ܗܐ، طبعا ܐܝܬܠܗ ܙܘܓܐ ܣܕܝܪܐ ܠܐܟܐ، ܡܦܠܐ ܣܡܟܬܝܐ ܟܡܐ ܝܠܗ، ܡܦܠܐ ܨܕܝܐ ܟܡܐ ܝܠܗ. ܒܐܝܐ ܐܝܐ ܢܘܩܙܬܐ ܕܗܐ ܝܕܥܚ ܟܡܐ ܝܠܗ ܫܘܦܐ ܕܝܗ ܓܘ ܕܐܘܐ ܪܘܫܡܐ. ܗܘ ܐܡܪܐ ܠܝ ܬܪܝ ܡܬܠܬ̈ܐ ܕܡܝܐ، ܐܝܢܝ ܡܬܠܬ̈ܐ؟ ܡܝܡ ܒܝܬ ܓܡܠ، ܐܘܐ ܡܬܠܬܐ. ܒܥܐ ܡܚܙܐ ܠܝ ܕܡܝܐ ܝܠܗ ܡܢ ܡܬܠܬܐ ܡܝܡ ܗܐ ܘܕܠܬ، ܐܘܐ ܡܬܠܬܐ. ܗܐ، ܗܬ ܕܢܐ ܒܣܡܘܩ. ܚܙܝܐ ܝܘܚ ܠܗ؟ ܐܢܐ ܬܪܝ ܡܬܠܬ̈ܐ ܒܥܐ ܡܚܙܐ ܠܗ ܐܠܢ ܕܡܝܐ ܝܠܗ. مادام ܕܡܝܐ ܝܠܗ، إذن ܐܠܥܐ ܕܐܘܐ ܡܬܠܬܐ ܙܥܘܪܐ ܠܚܡܝ ܡܢ ܐܠܥܐ ܕܐܘܐ ܡܬܠܬܐ ܓܘܪܐ. ܝܥܢܝ ܓܡܠ ܡܝܡ ܐܘ ܡܝܡ ܓܡܠ، ܐܢ ܦܠܓܚ ܠܗ ܥܠ ܝܘܪܟܐ ܕܐܘܐ ܐܠܥܐ ܐܚܘܬܘܬܝܐ ܕܡܝܡ ܓܡܠ، ܐܝܢܝ ܝܠܗ ܐܘܐ ܐܠܥܐ ܡܢ ܕܐܘܐ ܡܬܠܬܐ ܙܥܘܪܐ ܡܝܡ ܓܡܠ، ܐܝܢܝ ܝܠܗ ܐܚܘܬܘܬܝܐ ܕܝܗ ܐܘ ܒܪܩܘܒܠܝܐ ܕܝܗ ܓܘ ܕܐܘܐ ܡܬܠܬܐ ܓܘܪܐ؟ ܡܝܡ ܕܠܬ ܝܠܗ ܒܪܩܘܒܠܝܐ ܕܝܗ. إذن ܡܝܡ ܓܡܠ ܦܠܚ ܡܝܡ ܕܠܬ، لازم ܦܠܛ ܠܝ ܫܘܐ ܡܝܡ ܒܝܬ ܦܠܚ ܡܝܡ ܗܐ. ܐܝܐ ܣܒܒ ܡܬܠܬܐ ܕܡܝܐ ܝܠܗ. ܡܝܡ ܓܡܠ ܥܠ ܕܡܝܐ ܕܝܗ ܡܢ ܡܬܠܬܐ ܓܘܪܐ ܡܝܡ ܕܠܬ، ܫܘܐ ܝܠܗ ܡܝܡ ܒܝܬ ܥܠ ܕܡܝܐ ܕܝܗ ܡܢ ܡܬܠܬܐ ܓܘܪܐ ܡܝܡ ܗܐ. ܣܒܒ ܡܬܠܬܐ ܡܘܕܝ ܝܠܗ؟ ܕܡܝܐ ܝܠܗ. مادام ܕܡܝܐ ܝܠܗ، إذن ܐܠܥܐ ܕܝܗ ܡܘ ܒܗܘܝ؟ ܠܚܝܡܐ. ܡܝܡ ܓܡܠ، ܝܘܪܟܐ ܕܝܗ ܝܥܢܝ ܒܥܝܚ. ܠܐ ܝܕܥܚ ܡܦܠܛܚ ܝܘܪܟܐ ܒܝܢ 0-0 بعد ܘ0-2. ܠܐ ܡܘ؟ لأن ܐܢܐ ܢܘܩܙܬ̈ܐ ܓܡܠ ܕܠܬ ܒܝܬ ܗܐ ܘܐܝܟܐ ܝܠܗ ܢܦܠܐ؟ ܥܠ ܣܪܢܐ ܣܡܟܬܝܐ ܘܥܠ ܣܪܢܐ ܨܕܝܐ. ܡܢ 0 ܗܠ ܐܝܐ ܢܘܩܙܬܐ ܟܡܐ ܚܕܝܘܬ̈ܐ ܐܝܬ ܓܢ؟ ܬܪܝ ܝܠܗ. إذن ܝܘܪܟܐ ܕܡܝܡ ܓܡܠ ܟܡܐ ܝܠܗ؟ ܬܪܝ ܝܠܗ. ܡܝܡ ܕܠܬ ܟܡܐ ܝܠܗ؟ ܡܝܡ ܕܠܬ، ܐܡܪܢ ܡܝܡ ܕܠܬ. ܐܝܟ ܚܕ ܣܝܦܪ ܝܠܗ، ܣܝܩܚ ܟܡܐ ܚܕܝܘܬ̈ܐ ܕܡܛܚ ܕܠܬ؟ ܐܪܒܥܐ ܚܕܝܘܬ̈ܐ. ܐܝܕܢ 2 ܥܠ 4. ܡܝܡ ܒܝܬ، ܡܝܡ ܒܝܬ، ܐܝܐ ܢܘܩܙܬܐ ܕܒܝܬ ܟܡܐ ܪܚܩܐ ܡܢ ܢܘܩܙܬܐ ܕܫܪܫܐ؟ ܡܝܡ، ܬܠܬܐ ܚܕܝܘܬ̈ܐ. ܐܝܕܢ ܝܘܪܟܐ ܕܝܗ ܝܠܗ ܬܠܬܐ. ܢܘܩܙܬܐ ܗܘ، ܠܐ ܝܕܥܚ ܟܡܐ ܝܠܗ بعد ܒܝܢ ܡܝܡ ܘܗܘ، ܒܝܢ ܢܘܩܙܬܐ ܕܫܪܫܐ ܘܗܘ، ܦܡܬܚ ܠܗ ܡܝܡ ܗܘ. ܕܐܬܚ ܡܚܚ ܨܘܦ̈ܐ ܒܬ ܡܨܥܐ، ܦܝܫܐ ܬܪܝ ܡܝܡ ܗܘ، ܫܘܐ ܐܪܒܥܐ ܒܝܬ ܬܠܬܐ، ܦܠܚ ܥܠ ܬܪܝ ܬܪܘܝ ܨܘܦ̈ܐ، ܩܕ ܦܪܩܚ ܡܝܐ ܬܪܝ، ܥܠ ܬܪܝ ܚܕ، ܥܠ ܬܪܝ ܚܕ، ܦܦܝܫܐ ܝܘܪܟܐ ܕܡܝܡ ܗܘ ܫܘܐ، ܐܝܬ ܩܕܡܬܐ ܥܠ ܬܪܝ ܬܪܝ، ܥܠ ܬܪܝ ܬܪܝ، ܬܪܝ ܒܝܬ ܬܠܬܐ، ܐܫܬܐ. ܐܝܕܢ ܝܘܪܟܐ ܕܡܝܡ ܗܘ ܟܡܐ ܝܠܗ؟ ܐܫܬܐ. ܐܢܐ ܠܐ ܒܥܝܢ ܝܘܪܟܐ ܕܡܝܡ ܗܘ ܡܢ ܢܘܩܙܬܐ ܕܫܪܫܐ ܗܠ ܗܘ ܟܡܐ ܝܠܗ. ܐܢܐ ܒܥܝܢ ܢܘܩܙܬܐ ܕܗܘ ܟܡܐ ܝܠܗ ܫܘܦܐ ܕܝܗ، ܝܥܢܝ ܣܪܢܐ ܣܡܟܬܝܐ ܟܡܐ ܝܠܗ، ܣܪܢܐ ܨܕܝܐ ܟܡܐ ܝܠܗ. ܐܢ ܚܝܪܚ ܗܘ ܥܠ ܕܐܢܝ ܣܪܢܐ ܝܠܗ ܢܦܠܐ؟ ܥܠ ܣܪܢܐ ܣܡܟܬܝܐ، ܥܠ ܣܪܢܐ ܩܕܡܝܐ. ܕܐܡܪܚ ܗܘ ܢܦܠܐ ܥܠ ܣܪܢܐ ܩܕܡܝܐ، ܝܥܢܝ ܐܝܢܝ؟ ܝܥܢܝ ܣܡܟܬܝܐ. ܡܕܡ ܢܦܠܐ ܝܠܗ ܥܠ ܣܪܢܐ ܣܡܟܬܝܐ، ܡܘ ܐܡܪܝ ܐܠܘܟܘܢ؟ ܟܠ ܢܘܩܙܬܐ ܢܦܠܐ ܥܠ ܣܪܢܐ ܣܡܟܬܝܐ، ܨܕܝܐ ܟܡܐ ܗܘܐ؟ ܣܝܦܪ. ܣܡܟܬܝܐ ܟܡܐ ܝܠܗ؟ ܗܘܚ ܡܦܘܠܛܐ ܠܗ ܐܫܬܐ، لأن ܪܚܩܘܬܐ ܒܝܢ ܢܘܩܙܬܐ ܕܫܪܫܐ، ܝܥܢܝ ܣܝܦܪ ܣܝܦܪ ܘܗܘ ܟܡܐ ܝܠܗ؟ ܐܫܬܐ ܚܕܝܘܬ̈ܐ. ܐܝܕܢ ܢܘܩܙܬܐ ܗܘ ܫܘܦܢܐ ܕܝܗ ܣܡܟܬܝܐ ܐܡܪܢ ܐܫܬܐ ܝܠܗ، ܨܕܝܐ ܟܡܐ ܒܬ ܗܘܐ؟ ܣܝܦܪ. ܘܕܘܙ. ܐܟܐ ܐܫܬܐ، ܨܕܝܐ ܠܐ ܝܣܩܛ ܠܐ ܨܠܬ، ܦܢܦܠܐ ܢܘܩܙܬܐ ܥܠ ܣܪܢܐ ܣܡܟܬܝܐ. ܐܝܐ ܡܦܘܠܛ ܠܢ ܕܐܟܝ ܡܦܠܛܚ ܫܘܦܐ ܕܚܕ ܢܘܩܙܬܐ ܡܢ ܪܘܫܡܐ ܒܡܦܠܚܬܐ ܦܚܡܘܬܐ. زين، ܛܠܒܐ ܝܠܗ ܡܢܢ ܚܕ ܡܢܕܝ ܐܚܪܢܐ ܠܐ ܟܬܝܒܐ ܠܗ، ܒܥܐ ܦܚܡܘܬܐ ܕܕܡܝܘܬܐ. ܐܡܪܢ ܦܚܡܘܬܐ ܕܕܡܝܘܬܐ ܡܐܝܟܐ ܝܬܐ؟ ܡܢ ܦܠܚܬܐ ܕܟܠ ܐܠܥܐ ܡܢ ܡܬܠܬܐ ܩܕܡܝܐ ܥܠ ܐܚܘܬܘܬܝܐ ܕܝܗ ܡܢ ܡܬܠܬܐ ܬܪܝܢܐ. ܟܡܐ ܦܠܛ ܗܘܐ ܠܗ ܦܠܚܬܐ ܕܝܗ؟ ܝܥܢܝ ܕܐܬܚ ܫܩܠܚ ܡܝܡ ܓܡܠ ܥܠ ܡܝܡ ܕܠܬ، ܝܥܢܝ ܡܝܡ ܓܡܠ ܡܢ ܡܬܠܬܐ ܙܥܘܪܐ ܥܠ ܐܚܘܬܘܬܝܐ ܕܝܗ ܡܝܡ ܕܠܬ، ܝܥܢܝ 2 ܥܠ 4، ܟܡܐ ܦܠܛܐ؟ ܝܠܗ ܦܠܓܐ. ܝܠܗ ܦܠܓܐ. ܐܘ ܡܨܝܬܘܢ ܫܩܠܝܬܘܢ ܗܘ ܓܘܪܐ ܦܠܝܚ ܕܗܘ ܙܥܘܪܐ ܗܡ ܒܪܝܐ. ܗܘ ܟܬܝܒܐ ܓܘ ܟܬܒܐ ܗܡ ܒܪܝܐ ܦܠܓܐ، ܫܩܝܠܐ ܝܠܗ ܗܘ ܓܘܪܐ ܦܠܝܚ ܕܗܘ ܙܥܘܪܐ. ܝܥܢܝ 4 ܥܠ 2. ܚܕ ܚܕ ܓܗܐ ܫܩܠ ܠܗ ܗܘ ܙܥܘܪܐ ܥܠ ܕܗܘ ܓܘܪܐ ܗܡ ܒܪܝܐ. ܕܐܬܚ ܫܩܠܚ ܕܘܪܫܐ، ܫܘܐܠܐ ܕ5، ܕܘܪܫܐ 5/7، ܦܪ 214. ܫܘܐܠܐ ܕ5، ܐܝܬܠܢ ܡܬܠܬܐ ܪܝܫ ܡܝܡ ܨܕܐ، ܗܘ ܒܐܡܪܐ ܕܡܐ ܠܡܬܠܬܐ ܒܝܬ ܡܝܡ ܟܦ، ܐܫܟܚ ܫܘܦܢ̈ܐ، ܗܘ ܟܬܝܒܐ ܠܘܟ ܨܕܐ، ܐܝ ܠܐ ܝܠܗ ܨܕܐ، ܡܛܪܣܬ ܠܗ ܓܘ ܟܬܒܐ ܣܘܪܬ ܝܠܗ ܢܘܢ، ܘܦܚܡܘܬܐ ܕܦܚܡܐ ܒܥܝ. ܐܝܬܠܢ ܐܘܐ ܪܘܫܡܐ ܕܝܢ، ܪܫܡܚ ܠܗ. ܐܝܐ ܡܝܡ، ܐܝܬܠܘܟ ܪܝܫ ܫܘܦܐ ܕܝܗ 4 ܣܝܦܪ، ܐܝܬܠܘܟܘܢ ܒܝܬ 10 ܣܝܦܪ، ܐܝܬܠܘܟܘܢ ܒܝܬ ܦܬܚܐ، ܠܐ ܝܠܗ ܒܝܬ ܦܬܚܐ، ܢܘܢ ܝܠܗ ܓܘ ܟܬܒܐ ܣܘܪܬ ܓܠܛܐ ܝܠܗ، ܘܐܝܬܠܘܟܘܢ ܟܦ ܣܝܦܪ ܓܠܘܙܐ 20. ܒܥܝܐ ܡܚܙܚ ܠܗ ܐܢܐ ܬܪܝ ܡܬܠܬ̈ܐ ܕܡܝܝܐ ܝܠܗ. ܡܕܡ ܕܡܝܝܐ ܝܠܗ، ܕܐܬܚ ܫܩܠܚ، ܒܥܝܐ ܫܘܦܐ ܕܢܘܢ ܟܡܐ ܝܠܗ، ܝܥܢܝ ܣܡܟܬܝܐ ܕܢܘܢ ܟܡܐ ܝܠܗ، ܨܕܝܐ ܕܢܘܢ ܟܡܐ ܝܠܗ، ܕܐܬܚ ܡܝܡ ܢܘܢ ܡܢ ܕܐܘܐ ܡܬܠܬܐ ܙܥܘܪܐ، ܦܠܓܚ ܠܗ ܥܠ ܡܝܡ ܟܦ ܡܢ ܡܬܠܬܐ ܓܘܪܐ. ܡܝܡ ܢܘܢ، ܦܠܝܚ ܐܚܘܬܘܬܝܐ ܕܝܗ ܡܢ ܡܬܠܬܐ ܓܘܪܐ ܡܝܡ ܟܦ. ܫܘܐ، ܡܝܡ ܪܝܫ ܡܢ ܡܬܠܬܐ ܙܥܘܪܐ، ܦܠܓܚ ܠܗ ܥܠ ܡܝܡ ܒܝܬ ܡܢ ܡܬܠܬܐ ܓܘܪܐ. ܝܥܢܝ ܡܝܡ ܒܝܬ ܝܠܗ ܝܘܪܟܐ ܕܐܠܥܐ ܓܘ ܡܬܠܬܐ ܓܘܪܐ، ܡܝܡ ܪܝܫ ܝܠܗ ܝܘܪܟܐ ܕܐܠܥܐ ܓܘ ܡܬܠܬܐ ܙܥܘܪܐ، ܘܐܢܐ ܬܪܝ ܐܚܘܬܘܬܝܐ ܝܠܗ. ܡܝܡ ܢܘܢ ܟܡܐ ܝܠܗ؟ ܠܐ ܝܕܥܚ ܠܗ ܝܘܪܟܐ ܕܝܗ، لأن ܢܘܢ ܠܐ ܝܕܥܚ ܟܡܐ ܝܠܗ. ܡܝܡ ܟܦ ܟܡܐ ܝܠܗ بعد ܒܝܢ ܡܝܡ ܗܠ ܟܦ؟ ܝܠܗ 20. ܡܐܝܟܐ ܐܬܐ ܠܝ 20؟ لأن ܡܢ ܣܝܦܪ ܗܠ ܐܟܐ ܐܝܐ ܢܘܩܙܬܐ ܨܕܐ ܥܠ ܨܕܝܐ ܝܠܗ ܢܦܠܐ ܟܣ ܕܐܢܝ ܟܣ ܓܠܘܙܐ 20. ܐܚܢܝ ܠܐ ܫܩܠܚ ܓܠܘܙܐ 20، ܣܒܒ ܝܘܪܟܐ ܐܘ بعد ܒܝܢ ܬܪܝ ܢܘܩܙ̈ܐ على طول ܡܘܕܝ ܗܘܐ؟ ܣܝܘܡܐ. ܦܒܫܩܠܚ 20. ܕܐܬܚ ܐܟܐ ܡܝܡ ܪܝܫ، ܡܢ ܡܝܡ ܗܠ ܪܝܫ، ܡܢ ܢܘܩܙܬܐ ܕܫܪܫܐ ܗܠ ܪܝܫ، ܟܡܐ ܝܠܗ ܚܕܝܘܬܐ ܒܝܢܝܗܝ؟ ܐܪܒܥܐ. ܡܢ ܡܝܡ ܗܠ ܒܝܬ ܟܡܐ ܝܠܗ ܚܕܝܘܬܐ؟ 10. ܡܚܚ ܨܘܦ̈ܐ ܒܬ ܡܨܥܝ، 10 ܒܝܬ ܡܝܡ ܢܘܢ، ܫܘܐ 20 ܒܝܬ ܐܪܒܥܐ، ܦܠܚ ܥܠ 10، ܬܪܘܝ ܨܘܦ̈ܐ، 10 ܦܠܝܚ 10، ܚܕ، ܦܡܝܡ ܢܘܢ ܫܘܐ 0 ܡܢ 0 ܓܕܡ ܬܪܝ ܒܝܬ ܐܪܒܥܐ، ܬܡܢܝܐ. إذن ܡܝܡ ܢܘܢ، ܪܚܩܘܬܐ ܒܝܢ ܡܝܡ ܘܢܘܢ ܟܡܐ ܦܠܝܛ ܠܗ؟ ܬܡܢܝܐ. ܐܢܐ ܠܐ ܒܥܝܢ ܪܚܩܘܬܐ، ܒܥܝܢ ܫܘܦܐ ܕܢܘܢ، ܝܥܢܝ ܣܡܟܬܝܐ ܕܢܘܢ ܘܨܕܝܐ ܕܢܘܢ. ܢܘܢ ܐܝܟܐ ܝܠܗ ܢܦܠܐ؟ ܥܠ ܣܪܢܐ ܨܕܝܐ. ܐܝܡܢ ܢܘܩܙܬܐ ܢܦܠܐ ܥܠ ܣܪܢܐ ܨܕܝܐ، ܣܡܟܬܝܐ ܕܝܗ ܟܡܐ ܒܗܘܐ؟ 0. ܢܘܩܙܬܐ ܢܘܢ ܐܝܟܐ ܝܠܗ ܢܦܠܐ ܡܢ ܨܕܝܐ؟ ܠܨܘܒܐ ܓܠܘܙܐ، ܠܐܠܬܚܬ، ܠܬܚܬܝܐ. إذن ܨܕܝܐ ܟܡܐ ܒܬ ܗܘܐ؟ ܬܡܢܝܐ، ܒܣ ܡܘܕܝ؟ ܓܠܘܙܐ. ܬܠܐ ܡܘ؟ لأن ܢܦܠܐ ܝܠܗ ܢܘܢ ܥܠ ܣܪܢܐ ܨܕܝܐ، ܒܣ ܐܝܟܐ؟ ܠܬܚܬ. ܡܕܡ ܠܬܚܬ ܝܠܗ، إذن ܬܘܝܐ ܓܠܘܙܐ، ܬܡܢܝܐ ܫܘܦܐ ܕܢܘܢ. ܗܪ ܗܕܟ ܒܥܝܐ ܦܚܡܘܬܐ ܕܦܚܡܐ ܡܢܝܢܝ. ܦܚܡܘܬܐ ܕܦܚܡܐ ܡܐܝܟܐ ܡܦܠܛܚ ܠܗ؟ ܡܢ ܡܝܡ ܪܝܫ، ܡܝܡ ܪܝܫ، ܦܠܓܚ ܠܗ ܥܠ ܐܚܘܬܘܬܝܐ ܕܝܢ ܡܢ ܡܬܠܬܐ ܓܘܪܐ ܡܝܡ ܒܝܬ. ܡܝܡ ܪܝܫ ܝܠܗ ܝܘܪܟܐ ܕܝܗ 4، ܡܝܡ ܒܝܬ ܝܠܗ ܝܘܪܟܐ ܕܝܗ 10، ܦܠܓ ܬܪܝ، ܦܠܛܐ ܠܘܟ 2 ܥܠ 5 ܝܠܗ ܦܚܡܘܬܐ ܕܦܚܡܐ ܕܠܐ ܕܐܢܐ ܬܪܝ ܡܬܠܬ̈ܐ. إذن ܦܠܛܝ ܠܘܟ ܬܪܝ ܡܬܠܬ̈ܐ، ܗܘܐ ܚܕ ܓܘ ܕܗܘ ܐܚܪܢܐ، ܚܕ ܡܢ ܕܐܢܐ ܢܘܩܙܬ̈ܐ ܕܝܗ ܢܦܠܝ ܥܠ ܝܢ ܣܪܢܐ ܣܡܟܬܝܐ ܝܢ ܥܠ ܣܪܢܐ ܨܕܝܐ، ܛܠܒ ܡܢܘܟ ܫܘܦܢ̈ܐ ܕܝܗ، ܕܐܡܪܬ ܐܘܐ ܐܠܥܐ ܕܐܘܐ ܙܥܘܪܐ ܦܠܝܚ ܐܚܘܬܘܬܝܐ ܕܝܗ، ܫܘܐ ܐܘܐ ܐܠܥܐ ܕܐܘܐ ܙܥܘܪܐ ܡܬܠܬܐ ܙܥܘܪܐ ܦܠܝܚ ܐܚܘܬܘܬܝܐ ܕܝܗ. ܡܨܢ ܦܠܛܬ ܡܝܡ ܢܘܢ، ܡܝܡ ܢܘܢ ܦܠܛ ܠܗ ܬܡܢܝܐ، إذن ܪܚܩܘܬܐ ܒܝܢ ܡܝܡ ܘܢܘܢ ܟܡܐ ܝܠܗ؟ ܬܡܢܝܐ ܚܕܝܘܬ̈ܐ ܝܠܗ. ܐܢܐ ܠܐ ܒܥܝܢ ܝܘܪܟܐ، ܒܥܝܢ ܫܘܦܐ ܕܢܘܢ. ܢܘܢ ܢܦܠܐ ܝܠܗ ܥܠ ܣܪܢܐ ܨܕܝܐ، ܐܝܡܢ ܢܘܩܙܬܐ ܢܦܠܐ ܥܠ ܣܪܢܐ ܨܕܝܐ، ܣܡܟܬܝܐ 100 ܓܘ 100 ܡܘܕܝ ܗܘܐ؟ 0. ܬܠܐ ܡܘ ܡܘܬܒ ܠܝ ܓܠܘܙܐ ܬܡܢܝܐ؟ لأن ܢܘܢ ܢܦܠܐ ܝܠܗ ܠܣܪܢܐ ܥܡܘܕܝܐ ܠܬܚܬ، ܦܬܘܝܐ ܓܠܘܙܐ. ܦܚܡܘܬܐ ܐܡܝܬܐ، ܫܩܠܬ ܚܕ ܐܠܥܐ ܡܢ ܕܐܘܐ ܡܬܠܬܐ ܙܥܘܪܐ، ܦܠܓܬ ܠܗ ܥܠ ܐܚܘܬܘܬܝܐ ܕܝܗ ܡܢ ܕܐܘܐ ܡܬܠܬܐ ܓܘܪܐ، ܦܠܛ ܠܘܟ ܦܚܡܘܬܐ ܕܦܚܡܐ. ܕܪܣܐ ܕܐܬܐ ܒܫܩܠܚ ܦܣܘܩܐ ܕܐܫܬܐ. ܒܣܝܡܐ ܪܒܐ.